ກູເຫັນໃນອິນຟລູເລຍນີ້ຄື ໂອ້ຍ ອອກມາແບບ ນີ້ແຫຼະ ລາວໄທຄືແບບ ມັນຕ້ອງຊ່ວຍກັນຢ່າງນີ້ ອະໄລຢ່າງນີ້. ແຕ່ກູຖາມມຶງຈິງໆນະ ເຫັນມຶງເອົາແຕ່ໄອ້ຄົນນີ້ເອົາມາອອກອະນະ ໄອ້ອະໄລນະ ໄອ້ພີ່ປອນ ພີ່ປອນອະໄລຂອງມຶງອະ ແລ້ວເຈົ້າໜ້າທີ່ຂອງລາວອະນະ ໄອ້ທີ່ເຂົາເໜັດເໜື່ອຍ ທີ່ເຂົາທຳງານເນີ້ຍ ໄມ່ເຫັນພວກມຶງເນີ້ຍມາຍົກຍ້ອງເລີຍ. ບໍ່ຮູ້ວ່າເອັຟຊີຫຼາຍຄົນໄດ້ເຫັນຄລິບຂອງນີ້ບໍ່ ທີ່ທຸກຄົນຮູ້ຈັກຫັ້ນແຫຼະ ບັກບອຍ ບັກບອຍ ບັກບອຍຂະເໝນຫັ້ນນະ. ລ່າສຸດມັນອອກມາແຊະກ່ຽວກັບທີມງານກູ້ໄພຈາກເມືອງໄທ ມາຊ່ວຍຄົນລາວທີ່ວ່າຕິດຖ້ຳເຈັດຄົນຫັ້ນນະ. ສຳລັບບ່າວພິມເອງໄດ້ເຫັນຄລິບນີ້ແລ້ວ ທີ່ວ່າເປັນຄົນລາວ ກໍຄືແບບ ທີ່ຈິງນະ ເບິ່ງ ເຄີຍຕິດຕາມຄລິບຂອງບັກບອຍນີ້ມາຫຼາຍລະ ຕັ້ງແຕ່ອອກສື່ຕ່າງໆຂອງເມືອງໄທ. ຄືຕອນນີ້ກະແສຂອງບັກບອຍມັນບໍ່ມີລະ ມັນກໍເລີຍວ່າພະຍາຍາມທີ່ຈະມາເກາະກະແສກ່ຽວກັບເລື່ອງລາວທີ່ມັນເກີດຂຶ້ນຢູ່ທີ່ບ້ານຂອງບ່າວພິມຢູ່ທີ່ເມືອງລາວນີ້ນະ. ຄືບັກບອຍນີ້ ເລື່ອງຄຳພູດຄຳເວົ້າຂອງມັນນີ້ ຮູ້ເລີຍວ່າມັນເປັນຍັງໄງ ມັນເປັນຍັງໄງ ເພາະວ່າຊ່ວງນີ້ມັນອາດຈະງຽບ ເລື່ອງຂອງໂຊຊຽວຂອງມັນ ມັນອາດຈະງຽບ ມັນກໍເລີຍພະຍາຍາມທີ່ຈະໄປແຊະຄົນນັ້ນຄົນນີ້. ບ່າວພິມກໍເປັນຄົນໜຶ່ງທີ່ວ່າທຳຄອນເທັນ ເພາະວ່າຢູ່ໃນຄລິບ ບັກບອຍມັນກໍເວົ້າວ່າ ອິນຟູເລຍ ອິນຟູເລຍ ມັນບໍ່ໄດ້ເວົ້າຄຳວ່າລາວ ຄຳວ່າເລຍນີ້ ເລຍອະໄລ ໃຫ້ມັນເຄລຍ ໃຫ້ມັນຈົບ ບັກບອຍ. ອິນຟູລາວຫັ້ນແຫຼະ ແຕ່ວ່າມັນໃຊ້ຄຳວ່າເລຍ. ທຳຄລິບແຕ່ກູ້ໄພໄທ ໂດຍສະເພາະກໍທຳຄລິບຍົກຍ້ອງຊື່ນຊົມທີມກູ້ໄພຈາກເມືອງໄທ ໂດຍສະເພາະກໍຄືຄຸນປອນ ຫຼືວ່າພີ່ປອນ. ນີ້ມັນເວົ້າຢູ່ໃນຄລິບເລີຍ ຄືທີ່ທຸກຄົນໄດ້ຟັງເມື່ອກີ້ແຫຼະ. ໃນຖານະທີ່ບ່າວພິມເປັນຄົນລາວທີ່ທຳຄລິບກ່ຽວກັບເລື່ອງນີ້ມາໂດຍຕະຫຼອດ ຕັ້ງແຕ່ທີມກູ້ໄພຈາກເມືອງໄທ ຫຼາຍໆໜ່ວຍງານທີ່ວ່າເຂົາໄດ້ພະຍາຍາມທີ່ຈະຊ່ວຍກັນໃນການຊ່ວຍເຫຼືອທັງເຈັດຄົນທີ່ວ່າຕິດຢູ່ໃນຖ້ຳ ແຕ່ບໍ່ຄິດວ່າບັກບອຍນີ້ມັນຈະອອກມາເຊື່ອມມາຮອດຝັ່ງລາວ. ບໍ່ຮູ້ວ່າມັນຕ້ອງການຫຍັງ. ອັນນີ້ຝາກຄຳຖາມໄປຖາມມັນ ຫຼືວ່າຖ້າວ່າມັນເບິ່ງຄລິບຢູ່ ໃຫ້ມັນຟັງໄວ້. ເພາະວ່າເຄີຍຕິດຕາມມັນມາຫຼາຍລະ ຫຼາຍຄລິບທີ່ມັນຄ່ອນຂ້າງທີ່ຈະອອກມາເວົ້ານີ້ ມັນກໍບໍ່ໄດ້ສົນຫຍັງແຫຼະ ເພາະວ່າມັນກໍຢູ່ບ້ານມັນຢູ່ຂະເໝນນະ. ແລ້ວຕອນນີ້ກໍເລື່ອງຂອງການຊ່ວຍເຫຼືອ ມັນມີຫຼາຍໜ່ວຍງານທີ່ວ່າຊ່ວຍກັນ ແລ້ວເປັນຫຍັງອິນຟູລາວ ຄົນທີ່ທຳຄອນເທັນ ເຂົາຈຶ່ງພູດເຖິງກູ້ໄພຈາກເມືອງໄທ ກໍເພາະວ່າໄທລາວມັນຄືພີ່ນ້ອງກັນ ຮັກແພງກັນ ຊ່ວຍເຫຼືອເຊິ່ງກັນແລະກັນມາໂດຍຕະຫຼອດ. ນີ້ຂໍເວົ້າໃນຄວາມເປັນຈິງ ໃນສິ່ງທີ່ມັນເກີດຂຶ້ນ ບໍ່ວ່າຕັ້ງແຕ່ສະໄໝໃດກໍແລ້ວແຕ່ ຈົນມາຮອດປັດຈຸບັນນີ້ກໍຊ່ວຍກັນມາແບບນີ້ມາໂດຍຕະຫຼອດ. ແລ້ວມັນບໍ່ມີຫຍັງແປກເລີຍ ກູ້ໄພທີ່ວ່າເຂົາໄດ້ມາຊ່ວຍຄົນລາວທີ່ວ່າຕິດຖ້ຳໃນຄັ້ງນີ້ນະ ຊ່ວງໄລຍະ 7 ປີຫຼັງ 8 ປີຫຼັງ ທີ່ມີເດັກໄທທີ່ເປັນນັກຟຸດບອນ ກໍຄືທີມ 13 ໝູປ່າ ທີ່ຕິດຖ້ຳຫຼວງ ກະທີມແລກ ກູ້ໄພແລກທີ່ວ່າໄປເຖິງເມືອງໄທ ກໍເປັນກູ້ໄພຈາກເມືອງລາວທີ່ວ່າໄປຊ່ວຍ ເຖິງວ່າຈະຊ່ວຍບໍ່ໄດ້ເຕັມທີ່ ຫຼືເຕັມທີ່ກໍຕາມແຕ່ ກໍຄືໄປຊ່ວຍ ກໍຄືເປັນທີມແລກ ປະເທດແລກທີ່ໄປເຖິງໜ້າຖ້ຳ ທີ່ໄປຊ່ວຍທີມໝູປ່າ. ແລ້ວທີມທີ່ວ່າເປັນທີມກູ້ໄພໄທທີ່ມາຊ່ວຍນີ້ ກໍຄືໄດ້ຄອນເນັກ ໄດ້ຄຸຍ ໄດ້ເຄີຍມາຊ່ວຍປະເທດລາວມາຫຼາຍຫຼາຍຄັ້ງແລ້ວ ຈົນນັບບໍ່ໄດ້ແລ້ວ ຕັ້ງແຕ່ນ້ຳຖ້ວມ ໄພນ້ຳຖ້ວມ ໄພພິບັດ ໄພທຳມະຊາດ ເຫດການເຂື່ອນແຕກ ອະໄລທຳໄມຕ່າງໆ ກໍຄືແບບເຂົາເຄີຍມາຊ່ວຍ ເຄີຍມີຄວາມສຳພັນດີໆ ແລ້ວກະມິດຕະພາບດີໆຕໍ່ກັນມາແລ້ວ. ເລີຍຄັ້ງນີ້ຕ້ອງໄດ້ມາຊ່ວຍອີກຕື່ມຄັ້ງໜຶ່ງ ເພາະວ່າຄວາມຮັກຄວາມຜູກພັນທີ່ວ່າເຄີຍໄດ້ຊ່ວຍກັນນັ້ນ ຕ້ອງໄດ້ເອີ້ນຫາກັນ. ອັນນີ້ຄືການຊ່ວຍໃນຖານະມະນຸດສະຍະທຳ, ຊ່ວຍກັນດ້ວຍຄວາມຈິງໃຈ, ຊ່ວຍໂດຍທີ່ບໍ່ໄດ້ຫວັງຜົນຕອບແທນ. ນີ້ຄືກູ້ໄພໄທທີ່ວ່າເຂົາມາຊ່ວຍ. ແລ້ວອິນຟູລາວສ່ວນຫຼາຍທຳຄລິບກ່ຽວກັບກູ້ໄພໄທ ກໍເພາະເຫດນີ້ນີ້ແຫຼະ. ຢາກຈະທຳ, ຢາກຈະນຳສະເໜີ, ມັນບໍ່ໄດ້ຜິດໃຜ. ແຕ່ອັນນີ້ຄືໄທ ກັບລາວຊ່ວຍກັນ ແລ້ວບັກບອຍ ມຶງມາກ່ຽວຫຍັງ? ກ່ຽວອະໄລ? ນະ ບອກຕົງໆເລີຍ ຕອນນີ້ແບບໄດ້ເຫັນຄລິບຂອງບັກບອຍອອກມາພູດມາເວົ້າແບບນີ້ ບ່າວພິມໂຄດໝັ້ນໄສ້ ໂຄດໝັ້ນໄສ້. ຄັນຖ້າວ່າມັນໄດ້ເຫັນຄລິບນີ້ກະຝາກໃຫ້ມັນເບິ່ງຈົນຈົບນະ. ຕໍ່ໄປກໍບໍ່ຕ້ອງ ຕໍ່ໄປບໍ່ຕ້ອງ ໂອເຄ ຢູ່ໃຜຢູ່ມັນ. ອັນນີ້ຄືການຊ່ວຍເຫຼືອຄົນເຮົາ ຄັນຖ້າວ່າມີຈິດໃຈດີຕໍ່ກັນ ມັນຕ້ອງຊື່ນຊົມໃຫ້ກຳລັງໃຈກັນ ໃຫ້ກຳລັງໃຈກັນ ບໍ່ຕ້ອງມາເວົ້າວ່າເປັນຢ່າງນັ້ນຢ່າງນີ້. ຄົນລາວທີ່ຈະທຳຄລິບອະໄລ ເປັນອິນຟູລາວ ແລ້ວທຳຄລິບຂອງໃຜ ມັນກໍບໍ່ໄດ້ຜິດນະ. ຄືເຈົ້າໜ້າທີ່ເມືອງລາວ ບ່າວພິມເອງກໍພູດຕະຫຼອດທຸກຄລິບວ່າມີການຮ່ວມມືກັນທຳງານຄັ້ງນີ້ ຊ່ວຍເຫຼືອເຈັດຊີວິດຢູ່ໃນຖ້ຳ. ເຈົ້າໜ້າທີ່ເມືອງລາວຊ່ວຍກັນເຕັມທີ່ ປະສານງານກັນເຕັມທີ່ ອົດຫຼັບອົດນອນນະ ທຳທຸກວິທີທາງເພື່ອຈະໃຫ້ທັງເຈັດອອກມາໂດຍປອດໄພ ແລະກໍໄວທີ່ສຸດ. ແຕ່ໄດ້ເຫັນຄລິບເມື່ອກີ້ແລ້ວກໍຮູ້ສຶກແບບ ໄມ່ຮູ້ຈະພູດຄຳໃດນະທຸກຄົນ. ມັນນະ ຕໍ່ໄປນີ້ກໍບໍ່ຕ້ອງພູດຫຍັງແລ້ວນະ ບັກບອຍ ກໍມິດໆໄວ້ ງຽບໆໄວ້. ບໍ່ຮູ້ວ່າມັນເຄີຍຟັງພາສາລາວມາກ່ອນຫຼືບໍ່ ບໍ່ຮູ້ວ່າມັນຊິຟັງເຂົ້າໃຈຫຼືບໍ່ ແຕ່ກໍເຂົ້າໃຈແຫຼະ ເພາະວ່າໄທລາວກັບພາສາກໍຄ້າຍໆກັນ ເປັນພາສາທີ່ຄ້າຍໆກັນ. ຖ້າວ່າມັນໄດ້ຟັງ ມັນກໍອາດຈະເຂົ້າໃຈ ຫຼືວ່າໄມ່ເຂົ້າໃຈກໍພູດມາ. ທີ່ຈິງກໍຕ້ອງງຽບໄປເລີຍນະ. ອັນນີ້ຄືແບບເລື່ອງຂອງສອງປະເທດກໍຊ່ວຍກັນ ຊ່ວຍກັນ. ອັນນີ້ເຮົາ ບັກບອຍມັນກໍເປັນອິນຟູ ຂ້ອຍພິມກະຄືກັນ ເປັນຄົນທີ່ທຳຄລິບທຳຄອນເທັນອິນຟູຄືກັນ. ພໍໄດ້ເຫັນຄລິບແບບນີ້ທີ່ມັນອອກມາເວົ້າມາພູດ ມັນກະຮູ້ສຶກບໍ່ດີ ໄມ່ດີຕໍ່ໃຈນະ ຕ້ອງໄດ້ອອກມາຕອບໂຕ້ກັນແດ່. ແລ້ວກໍເຊື່ອວ່າບໍ່ມີສະເພາະບ່າວພິມຄົນດຽວທີ່ວ່າທຳຄລິບທີ່ວ່າເປັນອິນຟູ ຫຼາຍຄົນທີ່ວ່າເຫັນຄລິບທີ່ບັກບອຍມັນອອກມາອັດມາພູດແບບນີ້ ບໍ່ມີໃຜພໍໃຈ ໄມ່ມີໃຄພໍໃຈທັງນັ້ນ. ທັງໆທີ່ການຊ່ວຍເຫຼືອຄັ້ງນີ້ມັນມີອຸປະສັກຢູ່ແລ້ວ ມັນເມື່ອຍ ມັນເໜື່ອຍ ມັນຫຍຸ້ງຍາກຫຼາຍຢ່າງ. ມັນບໍ່ແມ່ນວ່າຊີວິດພຽງຊີວິດດຽວນີ້ ທັງເຈັດຊີວິດຈະຊ່ອຍອອກມາຍັງໄງ? ຄັນຖ້າວ່າບໍ່ຊ່ວຍ ກໍບໍ່ຕ້ອງມາສະເອະ ບໍ່ຕ້ອງມາພູດອະໄລທັງນັ້ນ. ຊ່ວງນີ້ເຂົ້າໃຈຢູ່ວ່າກະແສຂອງບັກບອຍມັນງຽບ ມັນກໍເລີຍພະຍາຍາມຊອກເລື່ອງມາຜິດກັບຄົນນັ້ນຄົນນີ້. ແລ້ວອີກຕື່ມເຫດຜົນໜຶ່ງ ຖ້າວ່າຕໍ່ໄປນີ້ອິນຟູລາວຈະທຳຄລິບອະໄລກ່ຽວກັບເມືອງໄທ ກໍບອກໃຫ້ມັນມິດໄວ້ ງຽບໄວ້ ໄມ່ຕ້ອງອອກມາພູດ ຢູ່ຊື່ໆ ຢູ່ດີໆ ກໍໜ້າຮັກແລ້ວ. ເຮີ້ຍ ອຸກໃຈເດ້ ບັກບອຍເອີຍ. ປະມານນີ້ແຫຼະ. ກໍຄືແບບໄດ້ເຫັນຄລິບແລ້ວມັນກໍນະ ໃຈເຮົາທຸກຄົນ ເພາະວ່າພິມກໍບໍ່ມັກຢູ່ແລ້ວກັບການຊ່ວຍເຫຼືອຄັ້ງນີ້ ແລ້ວມີຄົນອອກມາພູດແນວບໍ່ດີ. ເຖິງວ່າເຮົາຈະທຳຄລິບອະໄລ ມັນກໍເປັນເລື່ອງຂອງເຮົາ ເປັນເລື່ອງຂອງເຮົານະ ມັນໄມ່ໄດ້ກ່ຽວກັບໃຜ. ແຕ່ຄົນທີ່ມາກ່ຽວ ອອກມາພູດຄັ້ງນີ້ ມັນກໍຄື ຊັບຊອກຊະເບາະ. ປະມານນີ້ທຸກຄົນ ດຽວລໍຖ້າຄລິບຕໍ່ໄປ ດຽວບ່າວພິມອັບເດດໃຫ້ດູນະ ກັບການຊ່ວຍເຫຼືອເຈັດຊີວິດຄົນລາວທີ່ວ່າຕິດຢູ່ໃນຖ້ຳ ເຊິ່ງວ່າຕອນນີ້ກໍທັງໝົດກໍຖືວ່າຄົບກັນແລ້ວ 1 ສັບດາ ຍັງຊ່ວຍເຫຼືອອອກມາບໍ່ໄດ້ທຸກຄົນ. ຂອບຄຸນຫຼາຍໆທຸກຄົນນະ ມື້ນີ້ກໍຂໍອອກມາລະບາຍໃສ່ກັບບັກບອຍໜ້ອຍໜຶ່ງນະ ເພາະວ່າອຶດອັ້ນຕັນໃຈມາດົນ ທີ່ໄດ້ເຫັນຄລິບມື້ນີ້ແຮງຢາກຈະອອກມາແຊະມັນ ຢາກຈະມາເອົາຄືນ. ຂອບຄຸນຫຼາຍໆທຸກຄົນ ບາຍບາຍ.